መርሐባ ብኩም ሰኒ ውዕላም ወሰኒ ማስያም ሓይሳም ወሓይሳት መተቅብለት ምን እሊ እንዴ አትሌኮ ናይ እላ ሰዓት አክባር እግል ቀድምኩም። ሰልፍ ለዐበይ ርእስ ለአክባር። እት እስብዳልየት ባጼዕ ዐመልየት ዕንታት ገብአት። 28 አፕሪል እድንያይት አምዕል ደሐን እብ ደረጀት ወጠን ዲብ አስመረ ትፈቀደት። ዝያረት ዲብ አካን ተእሪክ፣ ተእሪክ ለለወርስ ክምሰል ትሸረሐ። ድወል መጅልስ አምን መነዘመት መጅልስ ቅራን እት እስራኤል ጨቀጥ እግል ልግባእ ሊከ ቀደመያ። ቬትናም ወቻይና ዝያድ 200 ቢልዮን ዶላር ለልትወገም ተባድል ተጃረት ክም ወደያ ተሐበራ። ፖላንድ እግል ብንየት መአሰሳት ጣቀት ኒኩለር ለአተቅድር እትፋቅያት ማሌ 27 አብሪል ምስል አሜሪካ ክምሰል ፈረመት ሐበረት። ተፋሲል አክባር። እት እስብዳልየት ባጼዕ መትዓዋን ውዛረት ዓፍየት ፈርዕ ዓፍየት አቅሊም ቅብለት በሐር ቀያሕ፣ እስብዳልየት ባጼዕ ወእስብዳልየት ዕንታት መሽረው ኪዩር ብላይንድነስ ምን ዮም 21 እስክ 26 አብሪል እግል ሐድ 240 መዋጥኒን ዐመልያት ገብአ። ለዐመልያት ገብአ እግሎም ምን ምዴርያት ገልዐሎ፣ ፍሮ ወባጼዕ ቶም። ለፊራሮ አተላላ ናይላ ዲብ ምዴርያት አፍዐበት፣ ግንዳዕ ወናቅፈ ለገብአ ክምሰልቱ ለሐበረ መስኡል መጅሙዐት ዶክተር ኢዮብ በየነ፣ 236 ዐመልያት ቅርሐት ገብእ ዲብ ሀላ፣ 450 መዋጥኒን ህኒ መርመረ መስረት ግላኮማ በለት ጨቀጥ ቀበት ዕንታት ወትራኮማ እንደ ገብአ እግሎም አደውየቶም ክምሰል ነስኦ ሐበራ። ሜዲካል ዳይሬክተር እስብዳልየት ባጼዕ ዶክተር ዘሙይ መኮነን ሄኒ፣ ቀደም እላ ዲብ ምዴርያት ብሑሳት ክምሰል ገብአ እንደ ወደሐ፣ ለፊራሮ መሰባል ሐከይም ወሰደይት እዳራት ደዋይሕ ክምሰል ሰርገለ ወደሐ። መጅሙዐት ሐከይም ኪዩር ብላይንድነስ እንዴ ከምከማ ለመጽአ ነፈር ቦርድ ዳይሬክተራት ዶክተር መንግስቱ በይሩ እብ ጀህቱ፣ ቀደም እላ ዲብ አስመረ ሌጠ ሕዱድ ለዐለ መሽሬዕ ዲብ ድዋራት ረዪም እንዴ ፋይሐ ፍገሪት ሰኔት ክምሰል ረከበት ምኑ እንዴ ሐበረ፣ ለበርናምጅ እብ ተማሙ እብ ኤሪትሪን ሰብ መቅደረት ሰበት ገብአ ካልኣይ ሰርገል ክምሰል ዐለ ዲቡ ሸርሐ። ቀደም እላ ዲብ እስብዳልየት ናቅፋ፣ አፍዐበት ወግንዳዕ እግል 539 መዋጥኒን ዐመልያት ቅርሐት ክምሰል ገብአ እግሎም ለልትፈቀድ ቱ። 28 አብሪል እድንያይት አምዕል ደሐን እብ ጅህድ ሕበር ምህነት ደሐን ወዓፍየት ነአክድ ሐንቴለ ትብል ስቅራት እብ ደረጀት ወጠን ዲብ ሸሪከት ሬሲ ቦትለር ሼር ካምፓኒ በህለት ሸሪከት ኮካ ኮላ ትፈቀደት። እት ውዛረት ዐመል ወደሐን እጅትማዕየት ሙዲር ዓም ቅስም ዐመል አሰይድ ወልደየሱስ ኢሌሳ፣ ናይ ዮም ዓመት እድንያይት አምዕል ደሐን እብ ደረጀት ዐለም ምስል ለባብ ስናዐት በህለት AI ለልትጻበጥ ስቅራት እብ ደረጀት ወጠንነ ላኪን፣ እግል ዐበዮት ፈዛዐት ወእምር ደሐን ወዓፍየት ሸቃለ እት አካን ሸቁል እግል አከዶት እበ ረከዘ ስቅራት ትትፈቀድ ክምሰል ህሌት ሸርሐ። እት ክል አካን ሸቁል ለአሳድፍ ብቆት ወአምራድ እብ ሰበት ኢደማነት ፈዓልየት ወሓላት ለልዝህር እት ገብእ፣ ክም ሰበቡ ሄኒ አምዕላይ ምስል ሸቁል ለልትጻበጥ ነዋቅስ ባዜሕ ከሳር ማል ወአዳም ሳድፍ ክምሰሉመ አፍረዮት ሰበት ነቅስ፣ እት ኩለን መአሰሳት ልጀን ደሐን ወዓፍየት እንዴ ተአሰሰት መቅደረት እግል ተአደቅብ ፋና። በቃዕ ሸቁል ደሐን ወዓፍየት ክምሰሉመ ክደማት መራቀበት ሸቁል እግል ለህሌ ክምሰል ለአትሐዜ ለአሸረ ነፈር መፎድየት ሸቃለ ኤሪትርያ አሰይድ ሀይሌ ተስፋሚካኤል እብ ጀህቱ፣ ዲብ አዋጅ ቃኑን ሸቁል ዕልብ 118 ረአስ 2001 አህምየት ደሐን ወዓፍየት እት አካን ሸቁል እግል አከዶት እግል ልትነሰእ ለወጅቦ ምስዳራት እብ ፋይሕ ክቱባም ክም ሀለው ሐበረ። እት ደንጎባ አህምየት አሰሶት ልጅነት ደሐን ወዓፍየት እብ ደረጀት መአሰሳት ለትከስስ መሓደረት ትትህየብ ዲብ ህሌት መሽተርከት ወራታት ክምሰሉመ ሓለት ደሐን ወዓፍየት ሸሪከት ሬሲ ቦትለር ሼር ካምፓኒ ረአው። እድንያይት አምዕል ደሐን ዮም ዓመት እብ ደረጀት ዐለም እግል 22ይት ኢነታ ወእብ ደረጀት ኤሪትርያ ሄኒ እግል ካልአይት ኢነታ ትትፈቀድ ህሌት። ዝያረት እት አካን ተእሪክ ወዐማር እምር ለወስክ ወተእሪክ ለለአወርስ ወለለአተአምር ሰበት ቱ፣ ክል ዶል እግል ልትነዘም ሸባባት ሸቃላ ሕኩመት መዲነት ዐሰብ አትፋቀደው። እሊ ለትሐበራ ዲብ ለትፈናተ መአሰሳት ሕኩመት ወጀብሀት ለሻቁ ዝያድ 300 ለሻረከው እቱ ሸባብ፣ ዮም 26 አብሪል ዲብ ጀብሀት ቡሬ ወድፋዕ ድሕቱም ዲባ በጽሐው ዲበ መናሰበት ቱ። ተእሪኩ ለሐልፈ ወለ ሀላ እት ለአወርስ፣ እት ሙስተቅበል ለለዐዴ ቢንቶ ክምሰልቱ ለሸርሐው ሸባባት፣ እት ልትወረስ እግል ሊጊስ ሰበት ወጅብ፣ እት ተእሪክ ወተጃርብ ለረከዘ በርናምጃት ወወራታት እብ ለደቀበት እግል ልሸቄ እቡ ፋነው። እተ መናሰበት እተ ጀብሀት ወድፋዕ እግል አከዶ ስያደት ለዳፈዕ ዐውል ወለትርኤት ፈራሰት ለከስስ ሸሬሕ ተህየበ። ለገብአ ሐርብ ድድ መቅደረት አባይ ሌጠ እንዴ ኢገብእ፣ ድድ ጠቢዐት ክምሰል ዐለ እንዴ አሸረው፣ እብ ቀለም ደሀብ ለትከተበ ተእሪክ ክምሰል ሸቀ ሄኒ ሐብረው። እት ሙዲርየት ዐዲ ቀይሕ፣ ዲብ 28 አብያት መዳርስ እብትዳእየት ወምግበይት ተእሂል ሕሳብ ወሉቀት እንግሊዝ ለለደርሶ ሰብዓ መደርሲን ዮም 25 ወ26 አብሪል ተእሂል ተህየባ። ለመክተብ ተዕሊም ናይለ ሙዲርየት ለተህየባ ተእሂል እብ ተጃርብ ለቦም ወገደይ መደርሲን ለትነዘመ ዲብ ገብእ እግል ሳረዮት ድዕፍ ለሀደፉ ክምሰልቱ ተሐበረ። አህምያትላ ተእሂል ናስአም ለሀለው ወሰኒ ክምሰል ከበተው ለሐበረ ምሽርፍ ተዕሊም ሙደርስ ዘይድ ተክሌ፣ ለነስኦ አምር እብ ዋጅብ እግል ልሽቀው እቡ ትፋና። መስኡል መክተብ ተዕሊም ናይለ ምዴርየት ሙደርስ በየነ ተስፋይ፣ አህምያትላ ተእሂል ዲብ ደሪስ ወአድረሶት እንደ አሸረ፣ ለተእሂል ክምሰል ለአተላላ አትአመረ። እት ምዴርየት አደቃይሕ ምን ረውደት እስክ ካልአይት ደረጀት ለለአዳርሳ 52 መአሰሳት ተዕሊም ሀለያ። ሻምፕዮን ነዋዲ ኩረት እግር ኤሪትርያ ሰነት 2025 ማሌ 27 አብሪል ሐቆ ድህር ዲብ ስታድዩም አስመረ ከፈተ። እሊ ዲብ ክልኤ ደውራት እንደ ትካፈለ እግል 22 አሜላት ለለአተላሌ ጅግራ ሐምስ አቃሊም ለወክላ ፍራቅ ለለአሻርክ እስክ አርበዕ ትልያታት ርቱብ ክም ሀለት ፈደሬሽን ርያደት ኤሪትርያ መስኡል ጅግራ ወንዛም አሰይድ ሰለሙን ተምነዎ ሸርሐ። አወለይት ደርበት ዲብ አስመራ ወካልአይት ሄኒ ዲብ ከረን ክምሰል ገብእ እብ ተውሳክ ተአመራ። እትሊ ጅግረ እሊ ምን አወላይ እስክ ሳልሳይ ለፈግራ ፈሪቅ ካሳት ወመዳልያት ክምሰልሁመ ምን 100,000 እስክ 50,000 ናቅፋ ለበጽሕ ጃኢዛት ሰላዲ ርቱብ ሀላ። እተ ዕለት ለመክሰቲ እተ ገብአ ጅግረ ፈሪቅ ቀይ በሐር ናይ አቅሊም ምግብ እግል ፈሪቅ ዐንሰበ ናይ አቅሊም ዐንሰበ 3 እብ 0 ቀልብ ዲብ ሀላ ደንደን ወአልተሐሪር ሄኒ 1 እብ 1 ፈናተው። ገዲም ሙናድል ሌተናል ኮሎኔል ገብረመስቀል ኪዳነ ወልደስላሴ ዮም 28 አብሪል እት 72 ሰነት ምን ዕምሩ እብ ሕማም አስተሽሀዳ። እት 1973 ዲብ ቅዋት ተሕሪር ሸዕብየት ለተሓበረ ሙናድል ገብረመስቀል ኪዳነ፣ እት መደት ንዳል እብ ምህነት ሐኪም እት ዴሽ ሐርብ ወእስብዳልያት ተንዚም ክምሰልሁመ፣ ዴሽ እገር ወእዳራት ሸዐብ እብ ለትፈናተ መስኡልያት ሐቆ ሕርየት ሄኒ እስክ መስኡል አቅሊም እንደ ገብአ፣ እት አምጽኦት ሕርየት ወዐቂብ ስያደት እግል ሸዐቡ ወወጠኑ እብ መሰባል ለከድማ ምሔርባይ ቱ። ሌተናል ኮሎኔል ገብረመስቀል ኪዳነ በዐል ፈራዕ ወእብ ክልኤ ውላድ ቱ። ዐደት ቀብሩ ሄኒ ዮም ሰዓት 4 አልዐስር እት መቅበረት ሹሀዳ አስመረ ተመት። ውዛረት ድፋዕ እብ እስትሽሃድ ገዲም ሙናድል ሌተናል ኮሎኔል ገብረመስቀል ኪዳነ ወልደስላሴ ለሰመዐ ሐዘን ዲብ ሸሬሕ፣ እግል ዓኢላቱ ናይ ንዳል መልህያሙ ወመሻቂቱ ሰብር ለሀበኩም ትብል። አኮላ መተዐደይት አክባር ካርጅ። ድወል ምጅልስ አምን መነዘመት መጅልስ ቅራን እት እስራኤል ጨቀጥ እግል ልውደያ ሕኩመት ልብናን ዮም 28 አብሪል ሊከ ቀደመት። ለሕኩመት እለ ሊከ እለ ለቀደመት እስራኤል ዮም 27 አብሪል ዲብ ግብለታይ ክፋለ ደውለት ወመዲነት ቤይሩት ዛብጥ ጥያራት ሐቆለ ወዴቱ። ለዛብጥ ምን ሐዲስ ሐርብ እንዴ ሀረሰ ከሳር ዐባይ እግል ለአጅረ ክምሰል ቀድር ለሐበረት ሕኩመት ልብናን፣ ምጅልስ አምን መስኡልየት እንዴ ረፍዐ ዶሩ እግል ለአግደ አትፋቀደት። እስራኤል ወሐረከት ሕዝብላ ዲብ ኖቨምበር 2024 አትካራም ዛብጥ እግል ልውደያ እትፋቃት ምንመ ዐለያ፣ እስራኤል እግል እትፋቅየት ኩል ዶል ከይድ ክምሰል ዐለት ተቃሪር ለአፍህሞ። እሊ ክእነ ዲብ ሀላ ስካን ገሌ ድዋራት ግብለታይ እንክር ልብናን እግል ልግዐዞ ሕብርት ህሌት። ቻይና ወቬትናም እተ ሐልፈት ሰነት ዝያድ 200 ቢልዮን ዶላር ለልትወገም ተባድል ተጃረት ክምሰል ወደያ ሐበረያ። ለዕልብ ምስላ ቀደምላ ለዐለት ሰነት ልትርኤ ዲብ ሀላ እብ ሐድ 20 ምን ምእት ክምሰል ዜዳ ተቃሪር ለሐብሮ። እምበል እሊ፣ ቻይና እተ ሐልፈት ሰነት እብ ቬትናም ዝያድ 2 ቢልዮን ዶላር ለልትወገም ፊራሮ እቅትሳድ ክምሰል ወዴት ልሸራሕ። ለድወል ተጃረት ሌጣ እንዴ ኢገብእ፣ ዲብ ሐርስ ወብዕድ መጃላት ለበንቱ መትዓዋን ዐቦት ለርአ ክም ሀለ ተሐበራ። ቻይና ለዐቤት በዐል ሽርከት ተጃረት ቬትናም ክምሰልተ ተቃሪር ለሐብሮ። ፖላንድ እግል ብንየት መአሰሳት ጣቀት ኒኩለር ለተቅድር እትፋቅያት ማሌ 27 አብሪል ምስል አሜሪካ ክምሰል ፈረመት ሐበረት። አሜሪካ እት ብንያትላ መአሰሳት ሰደይት ማልየት ወሰብ መቅደረት እግል ትውደ ክምሰልቱ ሸርሐ። እሊ ዝያድ 51 ቢልዮን ዶላር ለከልፍ ክምሰል ቀድር ለልሸረሕ መሽሬዕ፣ እት 2004 ክድመት እግል ለአስተብዴ ሰእየት ክምሰል ገብእ ዲቡ ርኢስ ውዘራእ ፖላንድ ሸርሐ። ፖላንድ እትሊ ወክድ እሊ ለዐባ ጠለብ ምና እብ ገበይ ፌሻይ ለለዳሌ ጋዝ ጠቢዐት ምን አሜሪካ ክምሰል ረክብ ልትሐበር። ሓይሳም ወሓይሳት መተቅብለት አክባር እንዴ አትመምኮ ቀደም እሳረሕ ምንኩም፣ እግል ዳርስ አክባር እብ ድግማን። እት እስብዳልየት ባጽዕ ዐመልየት ዕንታት ገብአ። 28 አብሪል እድንየት አምዕል ደሐን እብ ደረጀት ወጠን ዲብ አስመረ ትፈቀደት። ዝያረት ዲብ አካን ታሪክ፣ ታሪክ ለለአወርስ ክምሰልቱ ሸረሐ። ድወል ምጅልስ አምን መነዘመት ምጅልስ ቅራን እት እስራኤል ጨቀጥ እግል ልውደያ ሊካ ትቀደመት። ቻይና ወቬትናም ዝያድ 200 ቢልዮን ዶላር ለልትወገም ተባድል ተጃረት ክምሰል ወደያ ተሐበራ። ፖላንድ እግል ብንየት መአሰሳት ጣቀት ኒኩለር ለተአቅድር እትፋቅየት ማሌ 27 አብሪል ምስል አሜሪካ ክምሰል ፈረመት ሐበረት። ከሐይሳም ወሐይሳት መተቅብለት እግል እላ ሰዓት እለ ዱሉይ ለዐለ አክባር ትግሬ እትለ ታምም ሀለ። ምስል ለተለ በርናምጃት ብሴት ኬር ወበርከት።